ໃນປັດຈຸບັນກະເທີຍລາວທີ່ໄປເປັນປະເດັນໃນປະເທດໄທ ຈົນເກີດການຕາມລ່າກັນໃນເມືອງພັດທະຍາ ແລະ ລ່າສຸດກໍຄືໄດ້ກັບມາເຖິງລາວ ແລະ ໄດ້ອອກມາຂໍໂທດກັບເຫດການທີ່ເກີດຂຶ້ນ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງປະເດັນທີ່ເກີດຂຶ້ນທາງສັງຄົມໃນປະເທດໄທ, ກໍຄືມີເຫດການຄົນຈີນຂ້າກະເທີຍໄທເນາະ ຢ່າງສະຫຍົດສະຫຍອງ ກໍຄືການຄວັກຫົວໃຈ ແລ້ວກໍເອົາປອດອອກມາ. ແຕ່ມີປະເດັນຕໍ່ມາກໍຄືກະເທີຍລາວໄດ້ໄປໂພສຊ້ຳເຕີມເລື່ອງຂອງການຖືກຄາດຕະກຳເນາະ, ເພາະວ່າເປັນກະເທີຍຄືກັນ ແຕ່ວ່າໄປຊ້ຳເຕີມກັນ ຈຶ່ງກາຍເປັນປະເດັນທີ່ສັງຄົມບໍ່ພໍໃຈ, ໂດຍສະເພາະກຸ່ມ LGBT ຫຼືວ່າກະເທີຍໄທ ເຂົາເຈົ້າໄດ້ລວມຕົວກັນ ແລະ ກໍຕາມລ່າກະເທີຍລາວໃນຂອບເຂດຂອງເມືອງພັດທະຍາ. ແຕ່ລ່າສຸດໄດ້ມີຂ່າວອອກມາວ່າກະເທີຍລາວໄດ້ກັບມາເຖິງລາວ ແລະ ໄດ້ອອກມາຂໍໂທດເປັນທີ່ຮຽບຮ້ອຍເນາະ, ເຊິ່ງວ່າກາຍເປັນຂ່າວໃຫຍ່ໂຕ ຫຼັງຈາກທີ່ວ່າກະເທີຍລາວເຮົາໄດ້ໄປໂພສຊ້ຳເຕີມເນາະ ກັບເຫດການຄວາມສູນເສຍທີ່ວ່າເກີດຂຶ້ນໃນປະເທດໄທເນາະ, ເປັນເຫດການສະຫຍົດສະຫຍອງເນາະ ທີ່ວ່າຄົນຈີນຂ້າກະເທີຍໄທ ແລະ ກໍກາຍເປັນຂ່າວໃຫຍ່ໂຕ ເພາະວ່າທີວີທຸກຊ່ອງ ສື່ທຸກສຳນັກ ເຂົາເຈົ້າໄດ້ມີການນຳສະເໜີຂ່າວນີ້ ລວມທັງຂ່າວຂອງກະເທີຍລາວທີ່ໄປໂພສຊ້ຳເຕີມເນາະ ໄດ້ກາຍເປັນຂ່າວໃຫຍ່ໂຕ. ຫຼາຍຄົນຕິດຕາມມາສອງສາມວັນນີ້ ມີແຕ່ຂ່າວນີ້ທີ່ຫຼາຍຄົນເຝົ້າຕິດຕາມຄວາມເຄື່ອນໄຫວເນາະ, ເພາະວ່າກະເທີຍໄທລວມແກ້ງກັນ ແລ້ວກໍຕາມລ່າກະເທີຍລາວເນາະ. ແຕ່ລ່າສຸດກະເທີຍລາວກໍຖືວ່າໄດ້ກັບມາຮອດລາວເປັນທີ່ຮຽບຮ້ອຍ ແລ້ວກະສາເຫດທີ່ຟ້າວອອກມາຈາກເມືອງພັດທະຍາ ແລະ ກັບມາລາວ ກໍຍ້ອນວ່າເປັນຫ່ວງເລື່ອງຂອງຄວາມປອດໄພ, ເພາະວ່າທາງຝັ່ງໄທເຂົາຈັບກຸມກັນຕາມລ່າເນາະ. ຖ້າວ່າກະເທີຍໄທພົບກະເທີຍລາວໃນຂອບເຂດເມືອງພັດທະຍາ ບໍ່ແນ່ເດ້ ກະເທີຍລາວອາດຈະເປັນສົບຕໍ່ໄປ. ພໍແຕ່ກະເທີຍລາວໄດ້ກັບມາເຖິງບ້ານຂອງລາວ ເຊິ່ງບໍ່ມີທີ່ຢູ່ຊັດເຈນເນາະວ່າຢູ່ບ່ອນໃດເນາະ, ກໍຄືໃນປັດຈຸບັນກະເທີຍລາວກັບມາເຖິງບ້ານແລ້ວ ແລະ ກໍໄດ້ອອກມາຂໍໂທດສັ້ນໆ ຜ່ານຕິກຕັອກຂອງຕົນເອງເນາະ, ຜ່ານຕິກຕັອກຂອງຕົນເອງ ແລະ ກໍມີການໄລຟ໌ສົດຮ່ວມກັບ LGBT ທາງຝັ່ງໄທນຳ. ດຽວເຮົາໄປເບິ່ງຄລິບນຳກັນກ່ອນ. ສະຫວັດດີ ສະບາຍດີ ທັງປະເທດລາວ ແລະ ປະເທດໄທເນາະ. ມື້ນີ້ກະຊິອອກມາຂໍໂທດທີ່ວ່າໂພສໄປ ທີ່ໂພສໄປອີກແບບ ແລ້ວຄົນມາເອົາລົງອີກແບບ ທີ່ພໍມາດູອີກແບບນັ້ນ ແລ້ວມັນມີຄົນທີ່ແບບຈ້ອງຈະທຳລາຍເຮົາຢູ່ແລ້ວນີ້ນະ ເຂົາກໍເລີຍແບບພໍເຫັນຂ່າວອອກມາແລ້ວ ເຂົາກໍຍິ່ງຈະທຳລາຍເຮົາເນາະ. ກໍມີຢູ່ແຫຼະ ຄົນທີ່ຈະທຳລາຍເຮົາວ່າ ໄມ່ມີໃຄຢາກໃຫ້ເຮົາໄດ້ດີຫຼອກ. ແລ້ວໜູຈະມາຂໍໂທດເລື່ອງທີ່ວ່າທີ່ໜູໂພສໄປເນາະ, ໂພສໄປ ວັນນັ້ນໜູໂພສໄປລອຍໆ ໂພສໄປ ໜູໂພສໄປລອຍໆໄປ ແລ້ວໜູກໍໄມ່ຄິດວ່າຈະມາເກີດເລື່ອງໃຫຍ່ຂະໜາດນີ້. ແຕ່ຖ້າໜູໂພສໄປແບບ ໜູກໍໂພສແບບນີ້ເນາະ ຂອງໜູຢ່າງນີ້ນະ ແລ້ວໂພສໄປແລ້ວມັນກໍມາເຈີເລື່ອງທີ່ວ່າມັນມີການເສຍຊີວິດຈາກທີ່ອັນ ໜູໂພສໄປວ່າແອັບນອກແອັບນີ້ນີ້ແຫຼະ ແລ້ວກໍ 108 ຄົນ ແຕ່ວ່າຄົນທີ່ເອົາໄປໃຫ້ຂ່າວກໍບອກວ່າເອົາໄປໃຫ້ຂ່າວອີກແບບຢ່າງນີ້ນະ ແລ້ວຄົນແຄປໄປໃຫ້ຂ່າວອີກແບບ ກໍມັນໄມ່ເໝືອນທີ່ວ່າຈະໄປທຳຢ່າງນັ້ນເລີຍຢ່າງນີ້ນະ. ແທນທີ່ຈະເອົາໃຫ້ຕົງ ຖ້າຈະທຳຂ່າວ ອັນ ແລ້ວໜູກໍ ວັນນີ້ໜູກໍຈະຂໍໂທດທີ່ວ່າຖ້າມັນພາດພິງເຖິງຄອບຄົວຜູ້ເສຍຊີວິດ ໜູກໍຂໍໂທດ ຂໍໂທດອີ່ຫຼີ ແລະ ຂໍໂທດຈາກໃຈດ້ວຍນະ. ອັນນີ້ໜູຂໍໂທດຈິງໆ ແລະ ໜູຂອບຄຸນມາກທີ່ໜູເຂົ້າໄປເຫັນທີ່ເຂົາອອກຂ່າວ ແລ້ວເຂົາກໍບອກວ່າມີທີ່ ໜູໄປເຫັນແລ້ວ ໜູເຖິງອອກມາ ໜູເຖິງອອກມາຂໍໂທດ. ໜູຂໍໂທດຕັ້ງແຕ່ວັນແລກທີ່ໜູໂພສໄປ ແລ້ວມັນພາດພິງເຖິງຄອບຄົວເຂົາ ໜູກໍຂໍໂທດໄປແລ້ວ ເຂົາມາຖະຫຼົ່ມນະ ແລ້ວເຂົາບອກວ່າຢາກໃຫ້ອອກມາ ຢາກໃຫ້ອອກມາຄຸຍ ຄວາມຈິງເຂົາໄມ່ໄດ້ອອກມາຄຸຍ ເຂົາໄປຕາມໜູຢູ່ພັດທະຍາ ແລ້ວທັງກຸງເທບ ທັງພັດທະຍາມາເຕັມເລີຍອະ. ຖ້າໃຫ້ໜູອອກໄປຕອນນັ້ນ ໜູກໍຄົງຕາຍ ຄິດວ່າຕາຍ ເພາະໜູໄມ່ຢາກໃຫ້ມັນເກີດເລື່ອງໃຫຍ່ໄງ ກໍເລີຍວ່າໄມ່ອອກໄປ ຂໍຫຼົບຢູ່ດີກວ່າ. ຕອນນີ້ໜູກໍມາເຖິງລາວແລ້ວ ຍັງໄງກໍຂໍໂທດກັບຄອບຄົວທີ່ຜູ້ເສຍຊີວິດດ້ວຍນະ. ທີ່ວ່າເລື່ອງຜ່ານມາທີ່ມັນມີເຫດການທີ່ວ່າ ເຫດການທີ່ເຮົາ ທີ່ບອກໄປວ່າມີເຫດການທະເລາະກັນ ເຮົາມີຈິງໆ ແຕ່ວ່າທີ່ ໜູກໍຂໍໂທດທີ່ວ່າມັນ ໜູກໍໄມ່ໄດ້ວ່າຈະມີຈິດໃຈໂຫດຮ້າຍແຮງອະໄລທີ່ຈະມາພູດຢ່າງນັ້ນ ແຕ່ພໍໜູໂພສໄປວັນນັ້ນ ໜູກໍໄມ່ຮູ້ວ່າຂ່າວມັນອອກມາແລ້ວເນີ້ຍ ແລ້ວໜູໂພສໄປແລ້ວມັນກໍໄປຖືກນີ້ນະ ໄປຖືກເຂົາເລີຍນະ ແລ້ວມັນພາດພິງເຖິງເຂົາ ເພາະວ່າໜູກໍໂພສບອກວ່າກະເທີຍແອັບນີ້ ກະເທີຍແອັບນີ້ມັນ ອັນນີ້ໜູໝາຍເຖິງກະເທີຍແອັບນີ້ ແລະ ໜູໄມ່ໄດ້ບອກວ່າບົ່ງຊື່ຄົນນີ້ຄົນນັ້ນນະ ຢ່າງນີ້ນະ. ອັນນີ້ໜູຂໍໂທດຈິງໆ ຖ້າມັນໄປຖືກເຂົາ ພາດພິງເຂົາ ຂໍໂທດຈິງໆ ຄ່ະ. ຂອບຄຸນນະຄະ ແຕ່ວ່າເລື່ອງນີ້ໝົດໄປແລ້ວເນາະ ແຕ່ວ່າຍັງມີອີກແບບ ຄົນທີ່ໃຫ້ຂ່າວນະ ມີອີກເລື່ອງ ຄົນທີ່ມາໃຫ້ຂ່າວເມື່ອຄືນນີ້ກໍເຂົ້າດູຢູ່ ຄົນທີ່ມາໃຫ້ຂ່າວວ່າ ອັນຂ່າວທີ່ແບບມີຊື່ອາເລັກກັບຊື່ຄິມมี่ເຫລອ? ໄມ່ໃຊ່ ໄມ່ໃຊ່ ໄມ່ໃຊ່ຄິມมี่ ຊື່ອະໄລວະ? ຄິດຕີ້ ຊື່ຄິດຕີ້ ຄິດຕີ້ນະ ຄົນຊື່ຄິດຕີ້ທີ່ເປັນທອມອະ ແລ້ວມາບອກວ່າມັນຕິດຄະດີຢູ່ບ້ານຂອງມັນ ຖ້າຕິດຄະດີປ່ານນີ້ເຂົາມາຈັບແລ້ວ. ຄະດີອະໄລຄະ? ຖາມກ່ອນ ຄະດີອະໄລ? ແລ້ວອາເລັກນີ້ໄມ່ຮູ້ເລື່ອງ ໄມ່ຮູ້ກັບນາງ ມີແຕ່ວ່າ ຮູ້ເປັນເພື່ອນສະໜິດໄໝ? ໄມ່ໃຊ່ເພື່ອນສະໜິດ ຮູ້ຈາກເພື່ອນໆມາ ເພື່ອນກໍເລົ່າໃຫ້ຟັງທຸກຢ່າງ ແຕ່ກໍເອົານາງ ນາງຢາກມາເລ່ນດ້ວຍ ກໍໃຫ້ມາເລ່ນ ກໍຄິດຊະວ່າ ເຂົາມາເຊົ່າເກົ້າອີ້ກັບແຟນຢ່າງນີ້ ເຮົາກໍໃຫ້ນັ່ງ ແລ້ວພໍເຂົາມາຄຸຍ ເຮົາກໍຄຸຍໄດ້ຢ່າງນີ້ນະ ກໍເປັນແບບເນີ້ຍ. ແຕ່ໄມ່ຄິດວ່າເຂົາຈະມາໃສ່ຮ້າຍເຮົາຂະໜາດນີ້ຢ່າງນີ້ນະ ມາລົງແລ້ວກໍມາເອົາໃຫ້ຂ່າວໄປທີ່ທາງໄມ່ຖືກ ທາງຜິດ ເອົາແຕ່ທາງຕົວເອງ ແລ້ວມາໃຫ້ເຮົາຜິດສະເໝີຢ່າງນີ້ນະ. ກໍຄືວ່າແຫຼະເນາະ ຄືເຮົາແບບ ມັນເໝືອນກັບວ່າຄົນຜິດແລ້ວ ເຂົາກໍທຳໃຫ້ເຮົາຜິດ. ແລ້ວທີ່ວ່າຕິດຄະດອກຄະດີອະໄລ ໜູໄມ່ມີຄະດີອະໄລເລີຍນະ. ທີ່ວ່າໜູມາທຳງານ ເຂົາບອກວ່າມາທຳງານ ມີບັດໄໝ? ມີອະໄລໄໝ? ຖືກກົດໝາຍໄໝ? ຕ່າງດ້າວໄໝ? ໜູມາ ໜູໄມ່ໄດ້ມາທຳງານ ໜູມາທ່ຽວ. ປີໜຶ່ງບາງຄັ້ງໜູມາຄັ້ງໜຶ່ງ ແລ້ວໜູກໍຈະກັບ ເພາະວ່າໜູມາຫາແຟນໜູ. ເພາະວ່າໜູມາ ໜູຫາແຟນໜູ ແຟນມາຄັ້ງນີ້ ແຟນໜູບອກວ່າໄມ່ຢາກໃຫ້ກັບ ແລ້ວກໍຈະທຳວີຊາຢ່າງນີ້ນະ ກໍບອກ ຄູດກັນວ່າ ປີນີ້ຈະທຳວີຊາແລ້ວ ເພາະວ່າຂໍວີຊາເຂົ້າໄທເລີຍ ພາສປອດມັນຈະຍາກ ເພາະມັນເດືອນໜຶ່ງໄປຕໍ່ຄັ້ງໜຶ່ງ 2 ເດືອນໄປຕໍ່ຄັ້ງໜຶ່ງຢ່າງນີ້ນະ ມັນກໍເລີຍ ເຂົາກໍເລີຍຢາກໃຫ້ທຳວີຊາ ເພາະວ່າໜູມີແຟນ ແລ້ວໜູມາຢູ່ກັບແຟນ ມາທ່ຽວຢ່າງນີ້ນະ ກໍເໝືອນກັບວ່າເປັນແຟນກັນກໍມາທ່ຽວຫາກັນຢ່າງນີ້ນະ. ແລ້ວບາງຄົນກໍມາໃຫ້ຂ່າວວ່າໜູເປັນ ມາຂາຍຕົວ ມາທຳງານຢ່າງນີ້ຢ່າງນັ້ນ ມັນໄມ່ໃຊ່ເດີ້ ມັນໄມ່ໃຊ່ຈິງໆ. ອັນ ຖ້າຂ່າວທີ່ວ່າມີ ແລ້ວມີອີກໜຶ່ງຮູບທີ່ວ່າເຂົາເອົາລົງເພຈ ຮູບອຸ້ມໄກ່ຊົນ ນັ້ນນະເປັນຮູບພີ່ຊາຍ ແລ້ວຮູບຜູ້ຍິງ ອັນນັ້ນເປັນຮູບໜູນີ້ແຫຼະ ແຕ່ຖ້າເປັນຮູບຕົວນັ້ນນະ ໜູຂໍໃຫ້ທຸກເພຈໃຫ້ລົບຮູບຜູ້ຊາຍນັ້ນອອກ ຖ້າຈະເອົາຮູບກໍເອົາຮູບໜູຈິງໆນະ. ແລ້ວໄມ່ຮູ້ວ່າໃຄສົ່ງໄປເອົາຮູບມາຈາກໄຫນ ວ່າເປັນຮູບໜູຈິງໄໝ? ອັນນັ້ນໜູມີລູກຝາແຝດ ໂຕນັ້ນເປັນລູກພີ່ຊາຍໜູ ແລ້ວຮູບໄກ່ຊົນ ໜູຈະມີລອຍສັກຕັ້ງແຕ່ອາຍຸ 15 ແລ້ວໂຕນັ້ນມັນໄມ່ມີລອຍສັກເລີຍນະ. ເພາະພີ່ຊາຍກໍແຊັດມາບອກວ່າ ເອົ້າ ເປັນຫຍັງເຂົາຄືເອົາຮູບກູໄປລົງ? ເຂົາບອກວ່າ ຖ້ານັ້ນກໍໃຫ້ບອກເຂົາເອົາອອກໃຫ້ດ້ວຍນະ ກໍເລີຍເພິ່ງມາ ກໍຈະມາບອກໃຫ້ເອົາອອກ ຖ້າບອກໄປແລ້ວກໍໄມ່ເອົາອອກ ກໍແລ້ວແຕ່ພວກຄຸນ. ອັນນີ້ມາບອກແລ້ວນະ ຂອບຄຸນຄ່ະ. ແລະທີ່ຜ່ານໄປກໍຄືຄລິບຂອງກະເທີຍລາວທີ່ວ່າໄດ້ອອກມາຂໍໂທດກັບເຫດການທີ່ວ່າເກີດຂຶ້ນ ໄດ້ມີການໂພສຊ້ຳເຕີມກະເທີຍໄທທີ່ຖືກຂ້າເນາະ ແລະກໍຍັງມີການໄລຟ໌ສົດຮ່ວມກັບ LGBT ຂອງໄທເນາະ ຈຳນວນສອງຄົນທີ່ເພິ່ນໜ້າຈະຮູ້ຈັກກັນມາກ່ອນເນາະ ກໍເລີຍວ່າມີການໄລຟ໌ສົດຮ່ວມກັນເນາະ ເຊິ່ງວ່າກໍມີການຊີ້ແຈງໃນເລື່ອງຂອງເຫດການທີ່ວ່າມັນເກີດຂຶ້ນທີ່ກະເທີຍລາວໄດ້ໄປໂພສໃນຊ່ວງເວລາທີ່ມັນບໍ່ເໝາະສົມເນາະ ຈົນສ້າງຄວາມບໍ່ພໍໃຈ ແຕ່ກະຫຼາຍຄົນກໍເຂົ້າມາຄອມເມັນຕໍ່ວ່າຫຼາຍສົມຄວນຢູ່ເນາະ ເຊິ່ງວ່າອັນນີ້ກໍເປັນສິ່ງທີ່ສົມຄວນຢູ່ກັບການທີ່ໄດ້ກະທຳໄປແລ້ວເນາະ. ຄືສອງສາມວັນມານີ້ຫຼາຍຄົນກໍຍັງຄົງເຝົ້າຕິດຕາມຂ່າວຂອງການຕາມລ່າກະເທີຍລາວເນາະ ເພາະວ່າສື່ໂຊຊຽວນີ້ຄ່ອນຂ້າງທີ່ຈະນຳສະເໜີແບບໃກ້ຊິດຕິດແທດ ແລະກໍຄືແບບວ່ານຳສະເໜີຢ່າງຕໍ່ເນື່ອງ. ເຮົາເອງກໍເຝົ້າຕິດຕາມ ເພາະວ່າຢາກໄດ້ຂ່າວມານຳສະເໜີໃຫ້ທ່ານຜູ້ຊົມໄດ້ຮັບຮູ້ນຳກັນ. ຕອນນີ້ກໍໜ້າຈະຈົບລົງບໍ່ງາມປານໃດເນາະ ກໍໜ້າຈະຈົບລົງບໍ່ແຮັບປີເອັນດິງປານໃດ ເພາະວ່າຕອນນີ້ກະເທີຍລາວໄດ້ອອກມາທີ່ປະເທດລາວຂອງເຮົາເປັນທີ່ຮຽບຮ້ອຍເນາະ ກໍຄືບໍ່ມີການຂໍໂທດໃນຝັ່ງໄທ. ທີ່ຈິງຖ້າວ່າອອກໄປຂໍໂທດໃນຝັ່ງໄທເນາະ ກໍໜ້າຈະດີກວ່ານີ້ ແຕ່ວ່າ ລາວເອງກໍເປັນຫ່ວງເລື່ອງຂອງຄວາມປອດໄພ ກໍເລີຍວ່າໄດ້ກັບຄືນມາທີ່ຝັ່ງລາວຂອງເຮົາ ຈຶ່ງມີການຂໍໂທດສັ້ນໆເນາະ. ແຕ່ທີ່ຈິງມັນສັ້ນເກີນໄປກັບການຂໍໂທດເນາະ. ການຈະກັບໄປເຮັດວຽກໃນປະເທດໄທ ຫຼືວ່າໃນພື້ນທີ່ເກົ່ານີ້ ເປັນໄປໄດ້ຍາກຫຼາຍສຳລັບກະເທີຍລາວຄົນດັ່ງກ່າວເນາະ ເພາະວ່າເລື່ອງນີ້ມັນສ້າງຄວາມບໍ່ພໍໃຈໃຫ້ກັບ LGBT ໃນພື້ນທີ່ຫຼາຍ ເພາະວ່າຕ້ອງເວົ້າຕາມຄວາມຈິງກໍຄືໃນເມືອງພັດທະຍານີ້ກະເທີຍຫຼາຍ ທັງກະເທີຍໄທ ກະເທີຍຕ່າງປະເທດທີ່ວ່າເຂົ້າໄປທຳມາຫາກິນໃນເມືອງພັດທະຍາ ເພາະວ່າມັນເປັນເມືອງທ່ອງທ່ຽວເນາະ. ສະນັ້ນຈຶ່ງເຮັດໃຫ້ມີກະເທີຍຫຼາຍ. ສະນັ້ນການທີ່ຈະກັບໄປນີ້ບອກເລີຍວ່າເປັນໄປໄດ້ຍາກຫຼາຍ ເພາະວ່າເລື່ອງຂອງຄວາມປອດໄພນີ້ເປັນສິ່ງທີ່ສຳຄັນ ແລະກະລາວເອງກໍໜ້າຈະກັງວົນເນາະ ເພາະວ່າອັນນີ້ກໍຄືສ້າງຄວາມເດືອດຮ້ອນໃຫ້ໂຕເອງເນາະ. ເລື່ອງນີ້ຄວນຈະເກັບໄວ້ເປັນບົດຮຽນເຕືອນໃຈເນາະ ເລື່ອງນີ້ຄວນຈະເກັບໄວ້ເປັນບົດຮຽນເຕືອນໃຈ ເພາະວ່າການໃຊ້ສື່ໃນທາງທີ່ມັນລົບເນາະ ສື່ສັງຄົມອອນລາຍໃນທາງທີ່ມັນລົບ ມັນກໍສົ່ງຜົນກະທົບກັບຊີວິດໂຕເອງ ແທນທີ່ຈະທຳມາຫາກິນໄດ້ເງິນໄດ້ຄຳ ສົ່ງເງິນກັບມາບ້ານ ແຕ່ວ່າພໍມາໂພສສັ້ນໆແບບນີ້ເນາະ ມັນບໍ່ເບິ່ງຊ່ວງເວລາທີ່ເໝາະສົມເນາະ ໂພສໄປແບບນັ້ນກໍເລີຍວ່າສ້າງຄວາມເດືອດຮ້ອນໃຫ້ກັບຕົນເອງ. ຕອນນີ້ບໍ່ມີວຽກເຮັດງານທຳ ກໍຕ້ອງກັບມາຢູ່ບ້ານ ອາດຈະມາລ້ຽງໄກ່ຄືເກົ່າເນາະ ແລະກະມັນອາດຈະສົ່ງຜົນກະທົບເຖິງກະເທີຍຄົນອື່ນໆ ທີ່ກຳລັງເຮັດວຽກຢູ່ໃນຈັງຫວັດຊົນບູລີ ເມືອງພັດທະຍາເນາະ ກໍເປັນໄດ້ ເພາະວ່າເປັນໄປບໍ່ໄດ້ດອກວ່າທີ່ລາວຈະໄປເຮັດວຽກຄົນດຽວ ມັນຕ້ອງມີກຸ່ມແກ້ງກະເທີຍຄົນອື່ນໆ ທີ່ວ່າໄປເຮັດວຽກຮ່ວມກັນ. ການທີ່ລາວໄປໂພສຈັ່ງຊັ້ນນີ້ ອາດຈະສົ່ງຜົນກະທົບເຮັດໃຫ້ໜ້າວຽກຂອງໝູ່ເພື່ອນທີ່ຢູ່ໃກ້ກັນ ຫຼືວ່າກຸ່ມແກ້ງດຽວກັນນີ້ ອາດຈະໄດ້ຮັບຜົນກະທົບຕາມໆກັນໄປແນ່ນອນຢູ່ແລ້ວເນາະ ລວມທັງແຮງງານລາວຄົນອື່ນໆ ອາດຈະໄດ້ຮັບຜົນກະທົບ ເພາະວ່າຕອນນີ້ພາບລັກທີ່ມັນເກີດຂຶ້ນເນາະ ເປັນຂ່າວຢູ່ປະເທດໄທ ມັນຄ່ອນຂ້າງທີ່ຈະດັງ ກະທົບກັບພາບລັກຂອງລາວເຮົານຳເນາະ. ຂ່າວນີ້ຖືວ່າເປັນອີກຂ່າວທີ່ສ້າງຄວາມເສື່ອມເສຍເນາະ ເພາະວ່າມັນເປັນການສ້າງພາບລົບໃຫ້ກັບຄົນລາວ ສ້າງພາບລົບໃຫ້ກັບປະເທດລາວເນາະ ຄືຫຼາຍຄົນກໍບໍ່ພໍໃຈ ຄົນລາວເອງກໍເຂົ້າໄປຕໍ່ວ່າຫຼາຍສົມຄວນ. ຄົນລາວກໍຕິດຕາມຂ່າວນີ້ຫຼາຍເນາະ ຕິດຕາມຫຼາຍ ແລ້ວກໍເຂົ້າໄປວິພາກວິຈານຄ່ອນຂ້າງທີ່ຈະຫຼາຍ. ຄົນລາວກໍບໍ່ໄດ້ເຫັນດີກ່ຽວກັບເລື່ອງນີ້ເນາະ ແຕ່ທີ່ຈິງຢາກໃຫ້ອອກມາຂໍໂທດຫຼາຍກວ່າຫັ້ນ ແຕ່ວ່າອັນນີ້ອອກມາໜ້ອຍດຽວເນາະ. ຄືເວລາເຂົານຳສະເໜີຂ່າວຢູ່ໃນປະເທດໄທນີ້ ເວລາເຂົານຳສະເໜີນີ້ ເຂົາບໍ່ໄດ້ເຈາະຈົງສະເພາະລາຍບຸກຄົນເນາະ ເຂົາກໍຈະເວົ້າລວມໆກັນ ຕົວຢ່າງຄືຊາວລາວ ຫຼືວ່າຄົນທີ່ມາຈາກປະເທດລາວ ແບບນີ້ກໍມັນຈະສ້າງພາບເສຍໃຫ້ກັບພາບລວມຂອງປະເທດເນາະ. ທາງທີ່ດີທີ່ສຸດນີ້ຄວນສະແດງຄວາມຮັບຜິດຊອບໃຫ້ມັນເຕັມທີ່ກັບເຫດການທີ່ວ່າມັນເກີດຂຶ້ນ. ບາງທີອາດຈະໄປເບິ່ງວ່າ ເອີ ອັນຊ່ຳນີ້ເປັນເລື່ອງເລັກນ້ອຍ ແຕ່ຖ້າເຮົາເບິ່ງໃນມຸມຂອງຜູ້ເສຍຫາຍແບບນີ້ ອັນນີ້ເປັນເລື່ອງໃຫຍ່ເນາະ. ຄັນເຮົາເບິ່ງໃນມຸມຂອງຜູ້ເສຍຫາຍ ອັນນີ້ຄືເລື່ອງໃຫຍ່ ແລະກະ LGBT ນີ້ເຂົາເຈົ້າຢູ່ກັນເປັນກຸ່ມເປັນກ້ອນ ກໍຄືເຂົາເຈົ້າບໍ່ຖິ້ມກັນເນາະ ເພາະວ່າເຂົາກຳລັງຕໍ່ສູ້ເພື່ອສິດຕ່າງໆໃນສັງຄົມຂອງເຂົາຢູ່ແລ້ວ ຈົນເຂົາຊະນະ ຈົນເຂົາໄດ້ມີກົດໝາຍອອກມາ. ອັນນີ້ສະແດງເຖິງຄວາມເປັນກຸ່ມກ້ອນ ສະແດງເຖິງຄວາມມີພະລັງເນາະ ກໍຄືພະລັງຄວາມສາມັກຄີຂອງເຂົາເຈົ້າເນາະ ຕໍ່ສູ້ຈົນເຂົາເຈົ້າມີກົດໝາຍຜ່ານເປັນປະເທດແລກໆໃນອາຊຽນ ແລະກະເລື່ອງນີ້ເນາະ ເຂົາຈຶ່ງຖືວ່າເປັນເລື່ອງໃຫຍ່ ແລະກະພະຍາຍາມທວງຄວາມຍຸຕິທຳໃຫ້ກັບໝູ່ເຂົາທີ່ເສຍຊີວິດໄປເນາະ. ແຕ່ຄວາມເປັນຈິງ ຄົນລາວກໍເປັນກະເທີຍຄືກັນເນາະ ກໍຄືໜ້າຈະມີຄວາມເຂົ້າອົກເຂົ້າໃຈກັນດີກວ່ານີ້ເນາະ ບໍ່ແມ່ນວ່າມາຊ້ຳເຕີມກັນໃນກັບເຫດການທີ່ມັນເກີດຂຶ້ນ. ຖ້າເຫດນັ້ນເນາະ ມັນສະຫຼັບກັນ ຜູ້ທີ່ເສຍຊີວິດເປັນກະເທີຍລາວຜູ້ນີ້ເນາະ ແລະຄົນອື່ນມາໂພສໃສ່ ຕົວເອງກໍໜ້າຈະບໍ່ມັກເຊັ່ນດຽວກັນ. ສະນັ້ນເນາະ ໃຈເຂົາໃຈເຮົາເປັນສິ່ງທີ່ດີທີ່ສຸດເນາະ ຄືທາງທີ່ດີທີ່ສຸດນີ້ຕ້ອງອອກມາສະແດງຄວາມຮັບຜິດຊອບເນາະ ຄືເຮົາວ່າແຫຼະ ທີ່ດີທີ່ສຸດຄືຕອນນັ້ນກໍໜ້າຈະຂໍໂທດຜ່ານສື່ຢູ່ທີ່ປະເທດໄທ ເພາະວ່າຫຼາຍຊ່ອງຫຼາຍສຳນັກເຂົາເຈົ້າກໍພ້ອມທີ່ຈະເຮັດຂ່າວເລື່ອງນີ້ຢູ່ແລ້ວ ແລະກະຄັນເປັນຫ່ວງເລື່ອງຄວາມປອດໄພ ຕ້ອງປະສານງານຫາເຈົ້າໜ້າທີ່ຕຳຫຼວດໃຫ້ເຂົາເຈົ້າຄຸມກັນເນາະ ເຂົາໜ້າຈະເຮັດໄດ້ຢູ່ເນາະ ແຕ່ວ່າລາວບໍ່ກ້າ ກໍເລີຍວ່າເດີນທາງກັບມາລາວເນາະ. ທາງທີ່ດີກໍຄວນເດີນທາງໄປຮ່ວມງານສົບເນາະ ຂອງຜູ້ກ່ຽວເນາະ ຜູ້ທີ່ວ່າເສຍຊີວິດນະ ແລ້ວກໍໄປຂໍໂທດພໍ່ແມ່ເຂົາເຈົ້າເນາະ. ອັນນີ້ກໍໜ້າຈະເປັນສິ່ງທີ່ດີທີ່ສຸດ ແລ້ວກໍເປັນສິ່ງທີ່ຖືກຕ້ອງທີ່ສຸດ. ເຮົາເຊື່ອວ່າຄົນໄທກໍບໍ່ໃຈດຳປານນັ້ນເນາະ ກັບເຫດການທີ່ວ່າມັນເກີດຂຶ້ນນີ້ ກະເທີຍລາວກໍຜິດຈິງ ແຕ່ຖ້າວ່າກ້າຍອມຮັບ ກ້າທີ່ຈະຂໍໂທດ ແລະກໍກ້າທີ່ຈະສະແດງຄວາມຮັບຜິດຊອບກັບເຫດການ ຫຼືວ່າການກະທຳຂອງຕົນເອງທີ່ວ່າມັນເກີດຂຶ້ນໄປແລ້ວ ຕໍ່ກັບຄອບຄົວຂອງຜູ້ເສຍຊີວິດ ເຮົາຄິດວ່າຄົນໄທຫຼາຍຄົນກໍໜ້າຈະພ້ອມໃຫ້ອະໄພເນາະ ເພາະວ່າເຮົາເຊື່ອວ່າຫຼາຍຄົນກໍໜ້າຈະໃຊ້ເຫດແລະຜົນຫຼາຍສົມຄວນຢູ່. ເລື່ອງຜິດນີ້ກໍຜິດເນາະ ແຕ່ວ່າຖ້າວ່າຮູ້ຈັກການສະແດງຄວາມຮັບຜິດຊອບຕໍ່ກັບການກະທຳຂອງຕົນເອງ ກໍໜ້າຈະພໍໃຫ້ອະໄພໄດ້ຢູ່ເນາະ. ແລະໃຫ້ເລື່ອງນີ້ມັນເປັນກໍລະນີຕົວຢ່າງເນາະ ສຳລັບຄົນລາວເຮົາທີ່ວ່າໄປເຮັດວຽກຢູ່ໃນປະເທດໄທ ຫຼືວ່າຄົນລາວເຮົາທີ່ຢູ່ໃນລາວກໍດີ ທີ່ກ່ຽວຂ້ອງກັບເລື່ອງຂອງໄທເນາະ. ສື່ອອນລາຍຊຸມື້ນີ້ມັນມີສອງດ້ານເນາະ ເຮົາໃຊ້ມັນກໍມີສອງດ້ານ ມີທັງດ້ານບວກ ແລະກໍມີທັງດ້ານລົບ. ຖ້າວ່າເຮົາໃຊ້ບໍ່ຖືກຕ້ອງນີ້ກໍແນ່ນອນວ່າສົ່ງຜົນກັບເຮົາເນາະ. ຖ້າວ່າເຮົາໃຊ້ດ້ານບວກ ມັນກໍສົ່ງຜົນດີຕໍ່ກັບຕົນເອງ ການຄ້າການຂາຍໃນປະເທດໄທມັນກໍສະດວກສະບາຍ ສ້າງຄອນເທັນຕ່າງໆ ກໍມີລາຍໄດ້ຢູ່ໃນປະເທດໄທ ແລ້ວກໍຮັບງານຣີວິວ ມັນກໍສ້າງລາຍໄດ້. ອັນນີ້ຄືການໃຊ້ສື່ອອນລາຍໃນປະເທດໄທທາງດ້ານບວກເນາະ ກໍຈະສ້າງລາຍໄດ້ ສ້າງຜົນປະໂຫຍດໃຫ້ກັບຕົນເອງ ສ້າງເນື້ອສ້າງໂຕໄດ້ເນາະ. ແຕ່ວ່າກົງກັນຂ້າມ ການໃຊ້ສື່ອອນລາຍທາງດ້ານລົບ ການສະແດງອອກລົບໆ ຄືກັບທີ່ວ່າມັນເກີດຂຶ້ນເນາະ ມັນກໍຈະມາທຳລາຍອາຊີບຕົນເອງ ແລະກໍທຳລາຍຄວາມເຊື່ອໝັ້ນ ຄວາມເຊື່ອໃຈ ມິດຕະພາບ ຄວາມສຳພັນຕ່າງໆ ທີ່ວ່າເກີດຂຶ້ນຢູ່ໃນບ່ອນເຮັດວຽກເນາະ. ກໍຄືແນວນີ້ແຫຼະ ຢູ່ບໍ່ໄດ້ ຕ້ອງກັບມາບ້ານເນາະ ກໍຍ້ອນວ່າເຮົາໄປໃຊ້ໃນທາງລົບເນາະ ແລ້ວກໍມາທຳລາຍຊີວິດເຮົາເອງ ຕ້ອງໄດ້ດີ້ນລົນອອກຈາກພັດທະຍາກັບມາທີ່ລາວເຮົາເນາະ. ເຊື່ອວ່າຄົນສ່ວນໃຫຍ່ເນາະ ຮູ້ວ່າຄວນເລືອກໃຊ້ແບບໃດສຳລັບການໃຊ້ສື່ອອນລາຍ. ເວລາເຮົາໄປເຮັດວຽກຢູ່ໃນປະເທດໄທ ເຮົາກໍຮູ້ຢູ່ແລ້ວວ່າເຮົາຄວນເລືອກໃຊ້ແບບໃດເນາະ ກໍຄືໃຫ້ເລືອກເອົາເນາະ. ເຮົາກໍວ່າມັນກໍມີຄົນສ່ວນໜ້ອຍຊື່ໆດອກທີ່ວ່າໃຊ້ໄປທາງລົບ ແລ້ວກໍມັນກໍສົ່ງຜົນເສຍກັບຕົນເອງແບບທີ່ເຫັນຢູ່ຕອນນີ້. ຕອນນີ້ແຮງງານລາວກາຍເປັນອິນຟລູໃນປະເທດໄທກໍບັກຫຼາຍໆເນາະ ກໍຍ້ອນວ່າເຂົາໃຊ້ໃນທາງບວກຫຼາຍເນາະ ສ້າງເນື້ອສ້າງໂຕຢູ່ໃນປະເທດໄທເນາະ. ຄືການສ້າງຕົວຕົນໃນປະເທດໄທນີ້ມັນງ່າຍ ເນື່ອງຈາກວ່າເຂົາເຈົ້າມີຈຳນວນປະຊາກອນທີ່ຫຼາຍ ແລະກະບວກກັບທາງຝັ່ງລາວເຮົາກໍຕິດຕາມເຊັ່ນດຽວກັນເນາະ. ການທີ່ແຮງງານລາວໄປສ້າງຕົວຕົນໃນປະເທດໄທນີ້ ຄົນລາວເຮົາກໍຢາກຕິດຕາມ ຫຼືວ່າຄົນລາວເຮົາໄປສ້າງຄອນເທັນໃນປະເທດເກົາຫຼີໃຕ້ ອັນນີ້ກໍຄົນລາວກໍຕິດຕາມຫຼາຍເຊັ່ນດຽວກັນເນາະ. ການສ້າງຄອນເທັນເຊີງບວກ ມີຄົນຮັກຄົນແພງຫຼາຍເດ້ ຄັນວ່າໄປເຮັດໃນປະເທດໄທເນາະ. ຫຼາຍຄົນກໍໄດ້ລາຍໄດ້ຈາກການສະໜັບສະໜູນບໍ່ແມ່ນໜ້ອຍໃນແຕ່ລະປີເນາະ ຫຼາຍກວ່າເງິນເດືອນປະຈຳດ້ວຍຊ້ຳ. ບາງທີລາຍໄດ້ປະຈຳຈາກການໄປເປັນແຮງງານນີ້ຍັງໜ້ອຍກວ່າເນາະ ກໍຄືລາຍໄດ້ຈາກການສ້າງຄອນເທັນເນາະ ເພາະວ່າການສ້າງຄອນເທັນໃນປະເທດໄທມັນມີລາຍໄດ້ ບໍ່ວ່າຈະເປັນແຟນເພຈ TikTok ຫຼືວ່າ YouTube ມັນມີລາຍໄດ້ທັງໝົດ. ແຕ່ວ່າໃນລາວເຮົານີ້ຈະໄດ້ສະເພາະແຕ່ YouTube ເທົ່ານັ້ນ ຢ່າງອື່ນບໍ່ມີລາຍໄດ້ເນາະ. ສະນັ້ນຢູ່ໃນປະເທດໄທຖືວ່າມີໂອກາດຫຼາຍກວ່າໃນປະເທດເຮົາດ້ວຍຊ້ຳເນາະ. ຖ້າວ່າມີຜູ້ຕິດຕາມຫຼາຍເນາະ ມັນກໍຍັງຊ່ວຍເປັນກະບອກສຽງໃຫ້ກັບແຮງງານລາວເຮົາ. ຖ້າວ່າເກີດຄວາມບໍ່ສົມມາພາກົນ ບໍ່ໄດ້ຮັບຄວາມເປັນທຳ ເຮົາກໍສາມາດທີ່ຈະເປັນກະບອກສຽງຊ່ວຍກັນໃນການທວງຄວາມຍຸຕິທຳຕ່າງໆ ທີ່ວ່າມັນເກີດຂຶ້ນເນາະ. ອັນນີ້ກໍຖືວ່າມີແຕ່ສິ່ງດີໆ ທີ່ວ່າເຮົາເລືອກເອົາເນາະ ຢາກໄດ້ຂໍ້ດີກໍໄປທາງດ້ານບວກ ຢາກໄດ້ຂໍ້ເສຍກໍໄປທາງດ້ານລົບ ຄືທີ່ມັນເກີດຂຶ້ນຕອນນີ້ເນາະ. ຈັ່ງໃດກໍຕາມເນາະ ຂ່າວກະເທີຍລາວກໍຄົງຈະຈົບລົງເທົ່ານີ້ເນາະ ເພາະວ່າຕອນນີ້ລາວໄດ້ກັບມາຢູ່ປະເທດລາວອີກແລ້ວເນາະ. ເຊື່ອວ່າຄົງອີກນານທີ່ຈະກັບເຂົ້າປະເທດໄທໄດ້ເນາະ ເພາະວ່າຄົນຍັງບໍ່ທັນລືມຂ່າວນີ້ງ່າຍໆດອກ. ແຕ່ຈັ່ງໃດກໍຕາມ ເຊື່ອວ່າຂ່າວທີ່ມັນເກີດຈາກໂຊຊຽວນີ້ ມັນຈະໃຊ້ເວລາບໍ່ນານປານໃດເນາະ. ສຳຄັນທີ່ສຸດກໍຄືອອກມາຂໍໂທດໃຫ້ມັນເປັນຈິງເປັນຈັງເນາະ. ຄົນກໍພ້ອມທີ່ຈະໃຫ້ອະໄພຢູ່ ຖ້າວ່າກ້າທີ່ຈະມາຮັບຜິດຊອບກັບສິ່ງທີ່ຕົວເອງເຮັດເນາະ ສິ່ງທີ່ມັນເກີດຂຶ້ນໄປແລ້ວເນາະ. ອັນນີ້ກໍຄືສິ່ງທີ່ເຮົາຢາກຈະນຳສະເໜີໃນມື້ນີ້. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່າເຮົານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ແລະກໍຂໍຝາກເນາະ ສຳລັບທ່ານໃດທີ່ວ່າມັກດື່ມມັກເມົາເນາະ ທ່ານໃດທີ່ວ່າມັກດື່ມແອລກໍຮໍເປັນປະຈຳ ທັງເຫຼົ້າທັງເບຍ ແນ່ນອນຢູ່ແລ້ວ ເຮົາຮູ້ຢູ່ແລ້ວວ່າລິດແອລກໍຮໍມັນທຳລາຍເຊວຕັບໂດຍກົງເນາະ. ໂຕນີ້ສົ່ງຜົນໃຫ້ເຮົາເປັນພະຍາດຕັບແຂງໄດ້ງ່າຍ ລວມທັງພຶດຕິກຳສ່ຽງໃນເລື່ອງຂອງການກິນດິບກິນແດງ ລາບກ້ອຍ ຊອຍຈຸ ເລືອດແປ້ງ ລ້ວນແລ້ວແຕ່ເປັນພາຫະນຳໂລກເຂົ້າສູ່ຮ່າງກາຍຂອງທ່ານ ສົ່ງຜົນໃຫ້ເປັນພະຍາດໃບໄມ້ໃນຕັບໄດ້ງ່າຍເຊັ່ນກັນ. ຢ່າລືມປົກປ້ອງຕັບຂອງທ່ານດ້ວຍຜະລິດຕະພັນ ດີພລັສ ຂອງເຮົາ. ໂຕນີ້ຊ່ວຍແກ້ອາການເມົາຄ້າງໄດ້ດີນຳດ້ວຍ. ແລະຂໍຝາກ ໃນປັດຈຸບັນເງິນກີບຍັງອ່ອນຄ່າ, ຢາກໃຫ້ທຸກຄົນຊ່ວຍພະຍຸງຄ່າເງິນກີບໃຫ້ກັບມາແຂງຄ່າດັ່ງເດີມ ແລະກໍຢ່າລືມສົ່ງເສີມສິນຄ້າທີ່ເປັນຂອງຄົນລາວທີ່ຜະລິດພາຍໃນລາວ ເພື່ອຫຼຸດຜ່ອນການນຳເຂົ້າສິນຄ້າທີ່ບໍ່ຈຳເປັນຈາກຕ່າງປະເທດ. ແລະສຳລັບທ່ານທີ່ເບິ່ງລາຍການເຮົາຢູ່, ຖ້າຄິດວ່າລາຍການຂອງເຮົາມີສາລະ ຫຼືວ່າມີປະໂຫຍດ, ຢາກສົ່ງເສີມ, ຢາກຊັບພອດ, ຢາກຈະໃຫ້ກຳລັງໃຈທີມງານຂອງພວກເຮົາ, ກໍຢ່າລືມກົດຕິດຕາມຊ່ອງ, ເພາະວ່າການກົດຕິດຕາມຊ່ອງຖືເປັນຊ່ອງທາງດຽວແທ້ໆ ທີ່ຈະເຮັດໃຫ້ທີມງານຂອງເຮົາມີລາຍໄດ້ ແລະກໍມີກຳລັງໃຈໃນການຜະລິດຄອນເທັນດີໆແບບນີ້ໃຫ້ທ່ານໄດ້ຊົມເລື້ອຍໆ. ຢ່າລືມໃຫ້ກຳລັງໃຈທີມງານຂອງພວກເຮົາໂດຍການກົດຕິດຕາມຊ່ອງ. ຂໍຂອບໃຈ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. Subscribe for more video.